ወትቤ ማርያም ተዐብዮ ነፍስየ ለእግዚአብሔር ወትትሐሠይ መንፈስየ በአምላኪየ በአምላኪየ ወመድኃኒየ። ሃሌሉያ፣ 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 እስመ ርእየ ሕማማ ለአመቱ ወገብረ ኃይለ በመዝራዕቱ፣ በመዝራዕቱ። አሳዳሪ ዲያቆን። ተንሥእ ለጸሎት እግዚኦ ተሣሃለነ። ሰላም ለኵልክሙ ምስለ መንፈስከ። እግዚአብሔር እግዚኦ ኢየሱስ ክርስቶስ አምላክነ ዘትቤሎ ለፍቁርከ ዮሐንስ እንዘ ሀሎከ ዲበ ዕፀ መስቀል ቅዱስ ወትቤላ ለማርያም ወትቤላ ለማርያም ነዋ ወልድኪ ወለረድእከኒ ነያ እምከ። ወእምይእቲ ሰዓት ነሥአ ውእቱ ረድእ። ነሥአ ውእቱ ረድእ ወአይተ ዋቤት ወይእዜኒ እግዚኦ ንስእለከ ወናስተበቍዐከ በእንተ ማርያም ወላዲትከ፣ በእንተ ማርያም ወላዲትከ ወበእንተ ዮሐንስ ዘረፈቀ ውስተ ሕፅንከ ወበእንተ ኵሎሙ ሐዋርያት አኀዊከ ከመ ትረስየነ ድልዋነ ለሰሚዐ ተአምሪሃ ለማርያም በአእዳዊሃ ዘከሠትከ። ጸልዩ በእንተ ወንጌል ቅዱስ። ዘመንክር በአርያሙ እግዚአብሔር ስሙ ዝንጓጔ መስቀል አመ ተወፈየ ነዋ ወልድኪ ይቤላ ለእሙ ፍቅረ ዮሐንስ ኤያ አንተ በጊዜ ሕማሙ ላዕለ ጕንደ መስቀል አመ ውኅዘ ደሙ እግዝእትነ ተሣሃልነ እግዝእትነ ተሣሃልነ። እስመ ኀረያ እግዚአብሔር ለጽዮን ወአብደራ ከመ ትኩኖ ማኅደሮ፣ ከመ ትኩኖ ማኅደሮ። ዛቲ ይእቲ ምዕራፍየ ለዓለም። ተዘከር ካዕበ እግዚኦ፣ ተዘከር ካዕበ እግዚኦ፣ ተዘከር ካዕበ እግዚኦ አግብርቲከ ወአእማቲከ እለ በልዑ ሥጋከ ወሰትዩ ደመከ ወእለ አዕረፉ በሃይማኖተ ዚአከ። ኦ በግዕ ዘአርያም በርእሰ ደብረ ጽዮን ዘቆምከ በርእሰ ደብረ ጽዮን ዘቆምከ ኢትፍልጠነ እምከብካበ ቅዱስ መርዓከ። በግዕ ዘአርያም በርእሰ ደብረ ጽዮን ዘቆምከ በርእሰ ደብረ ጽዮን ዘቆምከ ኢትፍልጠነ እምከብካበ ቅዱስ መርዓከ። ኢተዘኪረከ አበሳነ ወአናሕስየከ በምሕረትከ ተዘከረነ እንበለ ምሕረትከሰ አልቦ ዘይድኅን። ለከ ይደሉ ስብሐት በጽዮን ወለከ ይትፌኖ ጸሎት በኢየሩሳሌም ይትፌኖ ጸሎት በኢየሩሳሌም። ስማዕ ጸሎተ ኵሉ ዘሥጋ በእንተ ማርያም ምልእተ ጸጋ በእንተ ማርያም ምልእተ ጸጋ። ስማዕ ጸሎተ ኵሉ ዘሥጋ በእንተ ማርያም ምልእተ ጸጋ ይእዜኒ ወዘልፈኒ ወዘልፈኒ።